ܦܝܫܐ ܠܘܟܘܢ ܝܠܘܦ̈ܢ ܚܒܝܒ̈ܐ. ܚܕܐ ܓܗܐ ܐܚܪܬܐ ܬܦܩ ܠܝ ܒܝܘܟܘܢ ܓܘ ܕܪܫܐ ܚܕܬܐ ܕܡܢܝܘܬܐ، ܣܕܪܐ ܫܬܝܬܝܐ. ܡܠܘܐܢ ܩܐ ܐܗܐ ܕܪܫܐ ܒܬ ܗܘܐ ܫܛܝܚܘܬܐ ܟܠܢܝܬܐ ܘܥܓܪܐ. ܒܫܩܠܚ ܫܛܝܚܘܬܐ ܟܠܢܝܬܐ ܕܐܣܟܝܡܐ ܘܥܓܪܐ. ܐܝܬܠܢ ܛܘܦܣܐ ܩܕܡܝܐ. ܐܫܟܚ ܫܛܝܚܘܬܐ ܟܠܢܝܬܐ ܠܪܘܫܡܐ ܒܪܩܘܒܠܝܐ. ܠܐܟܐ ܐܝܬܠܢ ܐܗܐ ܪܘܫܡܐ ܗܘܠܗ ܗܝܠܠܢ. 4 ܣܢܬܝܡܬܪ̈ܐ، 6 ܣܢܬܝܡܬܪ̈ܐ، 8 ܣܢܬܝܡܬܪ̈ܐ. ܒܐܡܪܐ ܝܠܗ ܡܦܠܚ ܩܢܘܢܐ، ܡܦܠܚ ܩܢܘܢܐ ܫܛܝܚܘܬܐ ܫܘܐ ܝܘܪܟܐ ܒܝܬ ܦܬܝܘܬܐ ܓܘ ܕܐܗܐ ܫܘܐܠܐ. ܝܠܘܦ̈ܢ ܚܒܝܒ̈ܐ، ܐܢ ܚܙܚ ܠܐܗܐ ܪܘܫܡܐ، ܐܢ ܚܙܚ ܠܐܗܐ ܪܘܫܡܐ، ܐܝܬܠܗ ܐܫܬܐ ܦܬܘܬ̈ܐ. ܐܝܬܠܗ ܐܫܬܐ ܦܬܘܬ̈ܐ. ܚܕ ܡܢܝܗܝ ܝܠܗ ܐܝܐ، ܐܝ ܐܚܪܬܐ ܝܠܗ ܒܪܩܘܒܠ ܕܝܗ، ܝܥܢܝ ܦܝܫܐ ܩܕܡ ܘܒܬܪܐ ܡܢ ܩܕܡܬܐ. ܡܢ ܒܬܪ ܕܐܣܟܝܡܐ ܐܝܬܠܢ ܐܢ ܬܪܝ ܦܬܘܬ̈ܐ ܐܚܪ̈ܢܐ ܠܥܠ ܘܠܐܠܬܚܬ، ܠܥܠ ܘܠܐܠܬܚܬ. ܐܢܝ ܬܪܝ ܦܬܘܬ̈ܐ، ܘܐܝܬܠܢ ܬܪܝ ܦܬܘܬ̈ܐ ܐܚܪ̈ܢܐ ܠܝܡܝܢܐ، ܠܝܡܝܢܐ ܘܣܡܠܐ. ܠܝܡܝܢܐ ܘܣܡܠܐ. ܦܝܫܐ ܝܠܗ ܐܫܬܐ ܦܬܘܬ̈ܐ. ܡܦܠܚܚ ܩܢܘܢܐ ܝܘܪܟܐ ܒܝܬ ܦܬܝܘܬܐ، ܣܒܒ ܐܢ ܚܙܚ ܦܬܘܬܝܗܝ ܝܠܗ ܠܐܟܐ ܐܝܬܠܢ ܣܒܝܗܘܬ ܐܠܗ، ܐܟܐ ܐܝܬܠܢ ܡܬܝܚܐ، ܡܦܠܚܚ ܫܛܝܚܘܬܐ ܝܘܪܟܐ ܒܝܬ ܦܬܝܘܬܐ ܩܐ ܐܫܬܬܢܝ ܦܬܘܬ̈ܐ. ܐܚܢܝ ܡܘ ܒܥܒܕܚ؟ ܩܕܡܝܐ ܒܐܡܪܚ ܩܕܡ ܘܒܬܪ. ܘܒܬܪܐ. ܠܐܟܐ ܐܝܬܠܢ ܐܗܐ ܦܬܐ ܐܫܬܐ ܒܝܬ ܬܡܢܝܐ، ܝܘܪܟܐ ܐܫܬܐ ܒܝܬ ܦܬܝܘܬܐ ܬܡܢܝܐ ܒܝܬ ܬܪܝ. ܩܡܘܕܝ ܒܝܬ ܬܪܝ؟ ܩܡܘ ܒܝܬ ܬܪܝ؟ ܣܒܒ ܚܕ ܡܢ ܩܕܡܐ ܕܐܣܟܝܡܐ، ܐܘ ܐܚܪܢܐ ܒܬܪ ܕܐܣܟܝܡܐ، ܦܝܫܝ ܬܪܝ ܦܬܘܬ̈ܐ. ܐܝ ܐܚܪܬܐ ܐܫܬܐ ܒܝܬ ܬܪܝ، 48، 48 ܒܝܬ ܬܪܝ ܦܝܫܐ ܠܢ 96. ܐܝܐ 96. ܐܬܚ ܠܥܠ ܘܬܚܬ. ܠܥܠ، ܝܥܢܝ ܡܢ ܠܥܠ ܘܠܬܚܬ. ܡܢ ܠܥܠ ܐܝܬܠܢ ܝܘܪܟܐ ܐܫܬܐ، ܚܙܐ ܠܗ ܐܫܬܐ، ܦܬܝܘܬܐ ܐܪܒܥܐ. ܝܥܢܝ ܦܝܫܐ ܐܫܬܐ ܒܝܬ، ܐܪܒܥܐ، ܒܝܬ ܬܪܝ، ܐܦ ܐܝܐ ܒܝܬ ܬܪܝ. ܣܒܒ ܐܝܬܠܢ ܠܥܠ ܘܠܬܚܬ ܦܝܫܐ ܠܢ ܐܫܬܐ، ܒܝܬ، ܐܪܒܥܐ، 24، 24 ܒܝܬ ܬܪܝ، 48. ܐܝܬܠܢ ܝܡܝܢܐ ܘܣܡܠܐ، ܝܡܝܢܐ ܘܣܡܠܐ. ܡܢ ܕܐܗܐ ܓܒܐ ܘܡܢ ܕܐܗܐ ܓܒܐ، ܐܝܐ ܦܬܐ ܘܐܝܐ ܦܬܐ، ܝܡܝܢܐ ܘܣܡܠܐ. ܐܝܬܠܢ ܝܘܪܟܐ ܐܪܒܥܐ ܘܦܬܝܘܬܐ ܕܝܗ ܝܠܗ ܬܡܢܝܐ. ܐܪܒܥܐ ܒܝܬ ܬܡܢܝܐ ܒܝܬ ܬܪܝ. ܐܦ ܐܝܐ ܬܪܝ ܦܬܘܬ̈ܐ. ܐܝܬܠܢ ܐܪܒܥܐ ܒܝܬ ܬܡܢܝܐ، 32، 32 ܒܝܬ ܬܪܝ، 46، 64، 64. ܐܕܝܐ ܐܝܬܠܢ ܐܢܝ ܬܪܝ ܡܫܘܚܝܬ̈ܐ ܒܛܠܐ 92، ܒܥܒܕܚ ܠܗ ܝܬܝܪ 48، 96 ܝܬܝܪ 48 ܝܬܝܪ 64، ܘܫܘܐ ܐܢ ܥܒܕܚ ܠܗ ܝܬܝܪ ܫܛܝܚܘܬܐ ܦܠܛܐ ܠܢ 208. 208 ܡܬܪ̈ܐ ܡܪܒܥܐ. ܫܛܝܚܘܬܐ ܕܐܗܐ ܐܣܟܝܡܐ. ܫܛܝܚܘܬܐ ܕܐܗܐ ܐܣܟܝܡܐ ܦܠܛܐ ܠܢ 208. ܐܙܠܚ ܠܚܕ ܛܘܦܣܐ ܐܚܪܢܐ. ܛܘܦܣܐ ܕܬܠܬܐ، ܝܠܘܦܢ ܚܒܝܒܐ، ܝܠܗ ܢܘܪܢܝܐ، ܝܠܗ ܢܘܪܢܝܐ، ܢܘܪܢܝܐ ܝܢܐ ܓܘ ܡܨܪܝܢ، ܝܕܥܝܬܘܢ، ܝܠܗ ܢܘܪܢܝܐ. ܢܘܪܢܝܐ ܐܝܬܠܗ ܟܢܐ ܝܠܗ ܡܪܒܥܐ، ܟܢܐ ܝܠܗ ܡܪܒܥܐ، ܘܐܝܬܠܗ ܐܪܒܥܐ ܦܬܘܬ̈ܐ، ܐܝܬܠܗ ܐܪܒܥܐ ܦܬܘܬ̈ܐ. ܐܫܟܚ ܫܛܝܚܘܬܐ ܕܢܘܪܢܝܐ. ܡܐܟ ܕܐܡܪܝ ܩܐܠܘܟܘܢ، ܢܘܪܢܝܐ ܐܝܬܠܗ ܟܢܐ، ܐܝܬܠܗ قاعدة ܡܪܒܥܐ، ܘܐܝܬܠܗ ܐܪܒܥܐ ܦܬܘܬ̈ܐ. ܐܪܒܥܬܢܝ ܦܬܘܬ̈ܐ ܕܝܗ ܝܢܐ ܡܬܠܬ̈ܐ. ܐܢ ܐܬܚ ܢܘܪܢܝܐ ܦܬܚܚ ܠܗ ܐܣܟܝܡܐ ܕܝܗ، ܐܝܐ ܝܠܗ ܟܢܐ ܕܢܘܪܢܝܐ. ܐܝܐ ܚܕ ܦܬܐ، ܐܢܝ ܬܪܝ، ܐܝܐ ܬܠܬܐ، ܐܗܐ ܐܪܒܥܐ. ܓܘ ܕܐܗܐ ܪܘܫܡܐ ܗܘܠܗ ܗܝܠ ܠܢ 6 ܡܬܪ̈ܐ، ܘܗܘܠܗ ܗܝܠ ܠܢ 6، ܣܒܒ ܝܠܗ ܡܪܒܥܐ، ܟܠܝܗܝ ܠܥܕܝ ܝܢܐ 6، ܘܐܝܬܠܢ ܪܡܘܬܐ ܕܐܗܐ، ܪܡܘܬܐ 5 ܡܬܪ̈ܐ. ܛܠܒܐ ܝܠܗ ܡܢܢ ܫܛܝܚܘܬܐ ܟܠܢܝܬܐ ܕܐܗܐ ܢܘܪܢܝܐ. ܛܠܒܐ ܝܠܗ ܡܢܢ ܫܛܝܚܘܬܐ ܟܠܢܝܬܐ ܕܐܗܐ ܢܘܪܢܝܐ. ܫܛܝܚܘܬܐ ܟܠܢܝܬܐ ܕܐܟܝ ܡܦܠܛܚ ܠܗ؟ ܩܕܡܝܐ ܠܙܡ ܡܦܠܛܚ ܫܛܝܚܘܬܐ ܕܡܪܒܥܐ. ܝܬܝܪ ܐܪܒܥܐ ܒܝܬ ܫܛܝܚܘܬܐ ܡܬܠܬܐ. ܝܥܢܝ ܓܘ ܩܢܘܢܐ ܕܫܛܝܚܘܬܐ ܢܘܗܪܢܝܐ، ܫܛܝܚܘܬܐ ܕܡܪܒܥܐ ܝܬܝܪ ܐܪܒܥܐ، ܝܬܝܪ ܫܛܝܚܘܬܐ ܕܡܬܠܬܐ. ܝܥܢܝ ܡܦܠܛܚ ܫܛܝܚܘܬܐ ܕܡܪܒܥܐ، ܥܒܕܚ ܠܗ ܝܬܝܪ ܐܪܒܥܐ، ܚܪܬܐ ܒܝܬ ܫܛܝܚܘܬܐ ܕܡܬܠܬܐ. ܒܝܬ ܫܛܝܚܘܬܐ ܕܡܬܠܬܐ. ܫܛܝܚܘܬܐ ܫܘܐ. ܫܛܝܚܘܬܐ ܕܡܪܒܥܐ، ܫܛܝܚܘܬܐ ܕܡܪܒܥܐ ܝܠܗ ܐܠܥܐ ܒܝܬ ܐܠܥܐ. ܫܛܝܚܘܬܐ ܕܡܪܒܥܐ ܝܠܗ ܐܠܥܐ ܒܝܬ ܐܠܥܐ، ܝܢ ܐܠܥܐ ܐܣܐ ܬܪܝ. ܐܠܥܐ ܐܣܐ ܬܪܝ ܝܬܝܪ ܐܪܒܥܐ ܒܝܬ. ܫܛܝܚܘܬܐ ܕܡܬܠܬܐ، ܦܠܓܐ ܒܝܬ ܟܢܐ ܒܝܬ ܪܡܘܬܐ. ܫܛܝܚܘܬܐ ܕܡܬܠܬܐ ܝܠܗ ܦܠܓܐ ܒܝܬ ܟܢܐ ܒܝܬ ܪܡܘܬܐ. ܐܕܝܐ ܝܠܘܦܢ ܚܒܝܒ̈ܐ، ܫܛܝܚܘܬܐ ܫܘܐ، ܐܠܥܐ ܒܝܬ ܐܠܥܐ ܕܡܪܒܥܐ. ܐܝܬܠܢ ܐܫܬܐ ܒܝܬ ܐܫܬܐ ܝܬܝܪ ܐܪܒܥܐ ܒܝܬ ܦܠܓܐ ܒܝܬ ܟܢܐ. ܐܝܬܠܢ ܐܫܬܐ ܒܝܬ ܪܡܘܬܐ ܐܝܬܠܢ ܚܡܫܐ. ܦܪܩܚ ܩܕܡܝܐ ܡܢ ܚܝܠܐ، ܫܛܝܚܘܬܐ ܐܫܬܐ ܒܝܬ ܐܫܬܐ، 36. ܒܝܬ. ܚܪܬܐ ܐܝܬܠܢ ܠܐܟܐ ܓܕܡܬܐ ܥܠ ܬܪܝ، ܚܕ ܥܠ ܬܪܝ، ܬܠܬܐ، ܚܕ ܒܝܬ ܬܠܬܐ، ܬܠܬܐ، ܬܠܬܐ ܒܝܬ ܚܡܫܐ، 15. ܕܝܐ ܐܝܬܠܢ 36 ܝܬܝܪ ܐܪܒܥܐ ܒܝܬ 15. ܠܐܟܐ ܐܝܬܠܢ ܥܘܦܦܐ ܘܟܘܢܫܐ، ܒܥܒܕܚ ܥܘܦܦܐ، ܐܪܒܥܐ ܒܝܬ 15، 60، ܝܬܝܪ 36، ܘܫܛܝܚܘܬܐ ܫܘܐ 96. 96 ܡܬܪ̈ܐ ܡܪܒܥ̈ܐ. ܫܛܝܚܘܬܐ ܟܠܢܝܬܐ ܕܐܗܐ ܢܘܗܪܢܝܐ ܝܠܗ 96 ܡܬܪ̈ܐ ܡܪܒܥ̈ܐ. ܕܝܐ ܐܙܚ ܠܚܕ ܫܘܐܠܐ ܐܚܪܢܐ. ܚܙܘ ܠܗ ܫܘܐܠܐ ܝܠܘܦܢ ܚܒܝܒ̈ܐ ܩܡ ܫܝܦܢܝ. ܫܩܠܚ ܚܕ ܐܣܟܝܡܐ ܐܚܪܢܐ. ܐܗܐ ܐܣܟܝܡܐ ܐܝܬܠܢ 6 ܡܬܪ̈ܐ، ܐܝܬܠܢ 2 ܡܬܪ̈ܐ، ܐܟܐ ܐܝܬܠܢ 10 ܡܬܪ̈ܐ. ܐܫܟܚ ܫܛܝܚܘܬܐ ܟܠܢܝܬܐ. ܡܐܟ ܕܝܬܘܢ ܚܙܝܐ ܝܠܘܦܢ ܚܒܝܒ̈ܐ، ܐܣܟܝܡܐ ܝܠܗ ܐܫܬܐ ܦܬܘܬ̈ܐ، ܐܝܬܠܗ ܐܫܬܐ ܦܬܘܬ̈ܐ. ܐܢ ܫܩܠܚ ܠܗ ܡܦܠܚܚ ܩܢܘܢܐ ܝܘܪܟܐ ܒܝܬ ܦܬܝܘܬܐ. ܒܝܬ ܬܪܝ. ܣܒܒ ܟܠ ܦܬܐ ܐܝܬܠܗ ܬܪܝ. ܟܠ ܦܬܐ ܐܝܬܠܗ ܬܪܝ. ܩܕܡܝܐ ܒܝܬܚ ܐܝܬܠܢ ܡܐܟܐ ܝܠܗ ܐܝܐ ܦܬܐ ܕܝܗ، 10، 6، 10، ܒܝܬ، 6، ܒܝܬ، 2، ܫܒܐ، 10، ܒܝܬ، 6، 60، ܒܝܬ، 2، 120. ܐܝܬܠܢ ܐܝ ܐܚܪܬܐ، 10، 2، ܝܠܗ ܦܬܐ ܕܐܠܬܚ، ܡܢ ܐܠܬܚ، 10، ܒܝܬ، 2، ܒܝܬ، 2 ܐܦ ܐܝܐ، 10، ܒܝܬ، 2، 20، ܒܝܬ، 2، 40. ܘܐܝܬܠܢ ܝܡܝܢܐ ܘܣܡܠܐ. ܝܡܝܢܐ ܘܣܡܠܐ ܐܝܬܠܢ 2، ܒܝܬ، 6، 2، ܒܝܬ، 6، 2، ܒܝܬ، 6، ܒܝܬ، 2، 2، ܒܝܬ، 6، ܫܒܐ، 12، ܒܝܬ، 2، ܫܒܐ، 24. 24. ܐܕܝܐ ܐܢܝ ܬܠܬܐ ܡܫܘܚܝܬ̈ܐ، 120، ܒܝܬ، ܝܬܝܪ 40، ܝܬܝܪ 24. ܫܛܝܚܘܬܐ ܫܒܐ، 120، ܝܬܝܪ 40، ܝܬܝܪ 24، 120 ܘ40، 160، 184. ܫܒܐ، 184 ܡܬܪ̈ܐ ܡܪܒܥ̈ܐ. ܫܛܝܚܘܬܐ ܟܠܢܝܬܐ ܕܐܗܐ ܐܣܟܝܡܐ. ܐܕܝܐ ܝܠܘܦܢ ܚܒܝܒ̈ܐ، ܐܙܠܚ ܠܚܕ ܛܘܦܣܐ ܐܚܪܢܐ. ܕܝܐ ܝܠܘܦܢ ܚܒܝܒ̈ܐ، ܡܨܝܬܘܢ ܦܬܚܝܬܘܢ ܦܬܐ ܕ250، 250. ܦܠܓܐ ܕܪܫܢ ܫܛܝܚܘܬܐ ܟܠܢܝܬܐ ܫܩܠܢ، ܕܝܐ ܒܐܙܠܚ ܠܥܓܪܐ، ܫܩܠܚ ܥܓܪܐ. ܥܓܪܐ. ܡܢܕܝ ܩܕܡܝܐ، ܥܓܪܐ ܡܘܕܝ ܝܠܗ؟ ܡܘܕܝ ܝܠܗ ܥܓܪܐ؟ ܝܠܗ ܡܢܝܢܐ ܕܚܕܝܘܬ̈ܐ ܡܩܦܣ̈ܐ، ܡܢܝܢܐ ܕܚܕܝܘܬ̈ܐ ܡܩܦܣ̈ܐ ܡܬܒܥܢ̈ܐ ܠܡܠܝܬܐ ܕܪܘܚܐ ܐܬܝܪܝܬܐ ܡܬܘܚܒܐ. ܠܡܠܝܬܐ ܕܪܘܚܐ ܐܬܝܪܝܬܐ ܡܬܘܚܒܐ. ܡܢܝܢ̈ܐ ܡܩܦܣ̈ܐ. ܡܩܦܣ̈ܐ ܐܝܬܠܢ ܐܗܐ ܝܠܗ ܡܩܦܣܐ. ܕܝܐ ܐܢ ܗܘܝܬ ܠܢ ܐܗܐ ܐܣܟܝܡܐ، ܐܗܐ ܐܣܟܝܡܐ، ܐܗܐ ܐܣܟܝܡܐ ܐܝܬܠܗ ܪܡܘܬܐ، ܐܝܬܠܗ ܪܡܘܬܐ، ܐܝܬܠܗ ܦܬܝܘܬܐ ܘܐܝܬܠܗ ܝܘܪܟܐ. ܪܡܘܬܐ ܝܠܗ ܐܗܐ، ܐܝܬܠܗ ܦܬܝܘܬܐ، ܝܠܗ ܡܐܟܐ ܠܐܟܐ ܦܬܝܘܬܐ. ܘܐܝܬ ܠܗ ܝܘܪܟܐ. ܝܘܪܟܐ ܝܠܗ ܐܝܐ. ܐܟܐ ܟܡܐ ܡܢ ܕܐܢܝ ܡܩܦܣ̈ܐ ܣܢܝܩܬܐ ܝܠܗ ܠܡܠܝܬܐ ܕܐܗܐ ܐܣܟܝܡܐ؟ ܟܡܐ ܡܢ ܕܐܢܝ ܡܩܦܣ̈ܐ ܣܢܝܩܬܐ ܝܠܗ ܠܡܠܝܬܐ ܕܗܕܟܐ ܐܣܟܝܡܐ؟ طبعا ܒܝܬܒܝ ܠܢ ܗܕܟܐ. ܝܘܪܟܐ ܒܝܬ ܦܬܝܘܬܐ ܒܝܬ ܪܡܘܬܐ. ܝܥܢܝ ܐܝܡܢ ܕܐܬܚ ܡܦܠܛܚ ܠܗ ܐܓܪܐ ܕܐܗܐ ܐܣܟܝܡܐ، ܐܝܬܠܢ ܩܢܘܢܐ: ܐܓܪܐ ܝܘܪܟܐ ܒܝܬ ܦܬܝܘܬܐ ܒܝܬ ܪܡܘܬܐ. ܝܥܢܝ ܡܢܚ ܠܗ ܟܡܐ ܐܝܬܠܢ ܡܢ ܕܐܢܝ ܡܩܦܣ̈ܐ ܝܘܪܟܐ، ܘܟܡܐ ܐܝܬܠܢ ܡܢ ܕܐܢܝ ܡܩܦܣ̈ܐ ܦܬܝܘܬܐ، ܘܟܡܐ ܐܝܬܠܢ ܡܢ ܕܐܢܝ ܡܩܦܣ̈ܐ ܪܡܘܬܐ. ܦܠܛ ܠܢ ܐܓܪܐ ܕܟܠ ܐܣܟܝܡܐ. ܦܠܛ ܠܢ ܐܓܪܐ ܕܟܠ ܐܣܟܝܡܐ. ܐܙܠܚ ܠܚܕ ܛܘܦܣܐ ܐܚܪܢܐ. ܡܚܕܘܬܘܢ ܚܙܐ ܠܗ ܝܠܘܦܢ ܚܒܝܒܐ ܓܘ ܕܐܗܐ ܐܣܟܝܡܐ. ܡܨܚ ܡܐܟ ܕܐܡܝܪܝ ܩܐܠܘܟܘܢ، ܐܝܬܠܢ ܝܘܪܟܐ، ܐܝܬܠܢ ܦܬܝܘܬܐ، ܐܝܬܠܢ ܪܡܘܬܐ. ܝܘܪܟܐ، ܦܬܝܘܬܐ، ܪܡܘܬܐ. ܠܐܟܐ ܚܙܚ ܝܘܪܟܐ، ܟܡܐ ܡܩܦܣ̈ܐ ܐܝܬܠܢ؟ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ. ܐܟܐ ܚܡܫܐ. ܦܬܝܘܬܐ. ܚܕ، ܬܪܝ. ܬܪܝ. ܪܡܘܬܐ. ܐܝܬܠܢ ܚܕ، ܬܪܝ، ܬܠܬܐ. ܐܕܝܐ ܒܣ ܚܕ ܒܫܩܠܚ ܚܕ، ܬܪܝ، ܬܠܬܐ، ܠܐܟܐ ܦܬܝܘܬܐ ܚܕ، ܬܪܝ، ܘܝܘܪܟܐ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܡܦܠܚܚ ܠܗܝ ܡܢ ܩܢܘܢܐ ܕܥܓܪܐ. ܥܓܪܐ ܫܘܐ ܝܘܪܟܐ ܒܝܬ ܦܬܝܘܬܐ ܒܝܬ ܪܡܘܬܐ. ܝܘܪܟܐ ܚܙܚ ܟܡܐ ܝܢܐ، ܝܢܐ ܚܡܫܐ. ܒܝܬ ܦܬܝܘܬܐ ܝܢܐ ܬܪܝ. ܒܝܬ ܪܡܘܬܐ ܐܝܬܠܢ ܚܕ، ܬܪܝ، ܬܠܬܐ. ܝܥܒܕܚ ܠܗܝ ܒܝܬ ܚܡܫܐ، ܒܝܬ ܬܪܝ، 10، 10، ܒܝܬ ܬܠܬܐ، 30 ܡܬܪ̈ܐ ܡܩܦܣ̈ܐ. ܡܢ ܥܓܪܐ ܡܦܠܚܚ ܡܩܦܣܐ، ܝܥܢܝ ܕܝܐ ܓܘ ܕܐܗܐ ܐܣܟܝܡܐ ܒܝܬܒܝ ܠܢ 30 ܡܢ ܕܐܗܐ ܐܣܟܝܡܐ، 30 ܡܬܪ̈ܐ ܡܩܦܣܐ. ܐܙܠܚ ܠܚܕ ܫܘܐܠܐ ܐܚܪܢܐ. ܐܫܟܚ ܥܓܪܐ ܓܘ ܕܐܗܐ ܐܣܟܝܡܐ. ܗܘܠܗ ܝܠܗ ܝܘܪܟܐ ܬܪܝ، ܒܬܝܘܬܐ ܬܠܬܐ، ܘܪܡܘܬܐ ܐܪܒܥܐ. ܠܐܟܐ ܡܐܟ ܕܝܬܘܢ ܚܙܝܐ ܐܠܘܦܢ ܚܒܝܒ̈ܐ ܓܘ ܕܐܗܐ ܐܣܟܝܡܐ، ܓܘ ܕܐܗܐ ܫܟܠܐ، ܗܘܠܗ ܝܠܗ ܝܘܪܟܐ ܬܪܝ، ܒܬܝܘܬܐ ܬܠܬܐ، ܪܡܘܬܐ ܐܪܒܥܐ. ܐܫܟܚ ܥܓܪܐ، ܝܐܡܪܚ ܥܓܪܐ ܫܘܐ ܝܘܪܟܐ ܒܝܬ، ܒܬܝܘܬܐ ܒܝܬ، ܪܡܘܬܐ. ܝܘܪܟܐ ܐܝܬܠܢ ܬܪܝ، ܒܝܬ، ܒܬܝܘܬܐ ܐܝܬܠܢ ܬܠܬܐ، ܘܪܡܘܬܐ ܐܝܬܠܢ ܐܪܒܥܐ. ܥܓܪܐ ܫܘܐ ܬܪܝ، ܒܝܬ، ܬܠܬܐ، ܐܫܬܐ، ܘܐܫܬܐ، ܒܝܬ، ܐܪܒܥܐ، 24. 24 ܡܬܪ̈ܐ ܡܩܦܣܐ. ܡܩܦܣܐ ܟܬܒܚ ܠܗ ܬܠܬܐ. ܕܝܐ ܐܙܠܚ ܠܚܕ ܫܘܐܠܐ ܐܚܪܢܐ. ܐܗܐ ܐܣܟܝܡܐ ܐܝܬܠܢ 6 ܣܢܬܝܡܬܪ̈ܐ، ܐܝܬܠܢ 10 ܣܢܬܝܡܬܪ̈ܐ، ܘܐܝܬܠܢ 6 ܣܢܬܝܡܬܪ̈ܐ. ܗܪ ܡܦܠܚܚ ܩܢܘܢܐ ܕܥܓܪܐ، ܝܐܡܪܚ ܥܓܪܐ ܫܘܐ ܝܘܪܟܐ ܒܝܬ ܒܬܝܘܬܐ ܒܝܬ ܪܡܘܬܐ. ܝܘܪܟܐ ܐܝܬܠܢ 6، ܒܬܝܘܬܐ ܐܝܬܠܢ 10، ܘܪܡܘܬܐ ܐܝܬܠܢ 6. 6 ܒܝܬ 10، 60 ܒܝܬ 6، ܘܫܘܐ 360 ܣܢܬܝܡܬܪ̈ܐ ܡܩܦܣܐ. ܘܗܠ ܐܟܐ ܝܠܘܦܢ ܚܒܝܒ̈ܐ ܒܐܬܝܐ ܝܘܚ ܠܚܘܬܡܐ ܕܕܪܫܐ ܕܡܢܝܘܬܐ. ܒܚܝܠܐ ܕܐܠܗܐ ܗܘܝܬܘܢ ܡܢܬܝܢ̈ܐ ܓܘ ܚܝܘܬܘܟܘܢ. ܥܡ ܚܘܒܝ ܘܐܝܩܪܝ ܡܠܦܢܐ ܕܡܢܝܘܬܐ ܪܘܒܪܬ ܡܘܫܐ. ܒܣܝܡܐ.